Australia, awui o mui Radio Veritas Asia, Langkui lu samui sato, paplung shu asaralan sa khoti khodo no lo. Paplung shu asa khoti khodo no, le website pha, Facebook pha, YouTube pha, Instagram ma de, Twitter pha, akhona than ni wi yung no lo. Pa le, ai do khona than le website pha le pha aga, account no mui wi da, pwokaren.rvasia.org no lo. Pa le, ai do yu se khona than ma le, Facebook ba, YouTube ba, Instagram ba de, Twitter ba le pha di agan account no, mui wi da, RVA Pwo-Karen no lo. Ai kui ba thong boi mu kwa thong a lo di. A tho bu yo, mui pa kana ga ba, mu kani yo agan. Samaka asadu 13, asabu 31, 2017. Thao lang na di ta, aung kho ba su pha ze se. A gai bu yo, a mu la mu ba we se ye lai no na di ti ya e. Mata bo palaga le ze le thi yai khang yai ta. Aung ki lang thang a ye khang ta. Phe lang a khi sha pung ze ta. Laga sama le a gan da we. Laga sama le a gan da we ta. Se pa kho ta rang laga le a ba aung kho se. Mata bo no ta, aung kho na di we se. A gai bo yo, yeng kasa mu gai thai no. A sa tho le mu ga lang mui gi, le phu phang mu mui gi, le san pha aung u than mui gi, le sa phan bua than mui gi, na di ti ya e. Ba le ba mu gai thai ba sheu ta, mu da ba na di mi ma lo. Sa le ya se na di ta, ya se pa thao a lo, aung kho ze se. Mui kasa yua, a sa ta tho a pa ra lo. Ai kui ba tha phu ai mu khua pa su nai bu thao lo di e. Mu kani yo, mui we da, Adventu, aung tai wai kasa Khri ka gai lang, mu nui a khang the, mu aung pui ni lo. Pa ka ma la ma phang ba kasa Khri aung phlai mu ni kluk kluk ba ba gang. Catholic Sao Kaung Sing Khi phe lang tha ba, sa aung tai wai a sa tho, Adventu mu nui li nui lo. Adventu mu nui li nui thang pha yo. Pa ka ba song mong thang, Yesu Khri a sa gai lang te mei a gai no lo. A su thai ka mei no, le tho a phong khoi da a nei ni thong ble o. Kasa Khri gai lang a su thai le blang, gai lang a ni pa sha a sa kai, gai lang aung phlai bo pa sha ka ga a tu no lo. Ni mei le mei no, le tho le ya, mu ni a lang khai thai, sa si rang mu ni ka cha, a we ka gai lang ni blang le blang, ka gai lang si rang pa ma de pa ti le pha lo. Yesu a sa gai lang te mei no ba sai le tho bu yo a gai lo. Kasa Khri gai lang a su thai ka blang da o. Le sa si rang mu ni gang pa aung tai wai da ka ni gi gi ba ba gang. A we aung ki lang thang i ba a khau da le le khui khui lo. A we aung ki lang thang a lu tha a song a mang Sacramentu le pha de ta mu se gi kasa le pa sha a gang lo. Yesu le thai thang de ba le a pha yua aung a we se tha we. Ya aung le na di tu thao gang khu yo a thai lo. Tha phu ai mu khua thao lo di e. Mu kani yo le sa ta tu a pa ra pha. Pa na u ba kasa Yesu a sa khlai dong lang. Ba thui le yeng kasa ka ga. Le sai thang de ba le thi yai khang yai tho. A we aung ki lang thang a ye a khang de a sa phai sama le a khi sha di a su pha ga se we di aung kho na di we se lo. Le mu kani yo a gang sa ta tu a pa ra no phu kho lo. A sa bu a we yai sa a pha no pa na u ba Yesu a sa khlai. Aung kho ze se sa khlai no pa na u ba li blang lo. Ba no lai swa bu ကစၢ်ယ့ၣ်ၡူးနီၤ မုၢ်လၢ်ဝံၤလၢ ပအီၣ်ခိၣ်စၢၢ်လၢ စထၢၣ်သၢၣ်ထၢၣ်သးအဖၢနီၤလီၤ. လၢစချါဒီလီအဖၢ ပနၢ်အုၣ်ဘၣ်ပာ်လၢအစဲးထၢၣ်လၢထံၣ်ယဲခၣ်ယဲနီၤ မ့ၢ်ဝဲဒၣ်ကစၢ်ယ့ၣ်ၡူးလီၤ. ဘိပဆှါကဂၤအသိး အဝ့ၢ်အီစၢၤစၢၤလၢပဆှါအသိး အနံၣ် 33 နံၣ်အထၢၣ်အဖၢဂီၤ ထိၣ်သံသးဂီၤ ဂဲၤထၢၣ်မၢထၢၣ်ဒဲး ဒ်ထဲထၢၣ်ဒဲးလၢအဖးယွၤအီၤလၢ မူခိၣ်ဘၢမုၢ်အဖၢနီၤလီၤ. မုၢ်နံၤအလၢခါထၢ အဝ့ၢ်ကဂဲၤလၢနၢ်ဖၢၣ်ဒီးလီၤ. ယ့ၣ်ကစၢ်အခံးအဆှါလဖးနီၤ မ့ၢ်ဝဲဒၣ်ခရံာ်ဘူၣ် ဒဲးပာ်လၢအဖိယ့ၣ်ၡူးအခါလဖးလီၤ. ကစၢ်ယွၤဖ့လၢ်ထးဘၣ် စဖံးစမါပမုၢ်ဒါလဖးလၢ ပကဘၣ်မၤလၢာ်ထၢၣ်ဃ့ထၢၣ်အဂၤလၢအယံၤဖၢ လၢအစအီၣ်ကီၢ်အဖၢနီၤလီၤ. ကစၢ်ယိၣ်လၢ်ဝံၤလၢ ပကမၤလၢာ်ထၢၣ်ဃ့ထၢၣ်ပမုၢ်ဒါလၢစတီစလီ လၢစဆူနါအဖၢနီၤလီၤ. ယ့ၣ်ကစၢ်နီၤ ကဂဲၤထဲလၢအယံၤ လၢအခံးအဆှါသံအအီၣ်လီၤ. လၢနဂ့ၤ အဝ့ၢ်ကလၢမးလါဃ့ၢ်ဘံၣ်လၢ အနံၣ် 10 ဂၤ, 20 ဂၤ, 30 ဂၤ လီၤတံၢ်ယၤထါအံၤအဝ့ၢ်ဒ်အံၤ. အဝ့ၢ်ကဂဲၤထဲမုၢ်နံၤမုၢ်သၢ အခံးပသ့ၣ်လၢ လီၤတံၢ်ယၤထါဝဲအံၤ. လၢနဂ့ၤ အဝ့ၢ်မၤလၢာ်ထွဲအခံးအဆှါ ကဘၣ်အီၣ်ခိၣ်စၢၢ်လီၤ. ကစၢ်ယ့ၣ်ၡူးကဂဲၤလၢနံၤဘျၢလဘျၢဆဲးလၢ ပဆှါတံၢ်ယၤနၢဂၤအံၤ. ဆၢၣ်ဒၢကၠီ ယ့ၣ်ၡူးမၤလၢာ်ထးဘၣ်ထီလိာ် ပကဘၣ်အီၣ်ခိၣ်စၢၢ်လၢစတဲဝဲသးအဖၢနီၤလီၤ. ဘိယ့ၣ်ကစၢ်အီကံၤလၢထၢၣ်အယံၤအဃၢၤ အစူၢ်လၢခၢၣ်ကိၣ်အစဖံးစမါလၢအခံးအဆှါသုးအစူၢ်ဖၢဂီၤ အမၢအီၣ်ခိၣ်စၢၢ်အသိး ကစၢ်ယ့ၣ်ၡူး အီကံၤလၢထၢၣ်အစအီၣ်ကီၢ် အစဖံးစမါလၢပစူၢ်ဖၢတၢ် မၤလၢာ်ထွဲဘၣ် ပကဘၣ်အီၣ်ခိၣ်စၢၢ်လီၤ. ဆၢၣ်ဒၢကၠီ ပကဘၣ်အီၣ်ခိၣ်စၢၢ်ပသံၣ်လၢ ပမၤစနၢမ့ၢ်အံၤ ပဆၢထၢၣ်အီၤ ပအၣ်ပအီ ပလီၤထဲနံၣ်စၢၢ် စလဖးနီၤ မ့ၢ်စအီၣ်ခိၣ်စၢၢ်အံၤ ပဆၢနၢအီၤ ပစၢၣ်ထၢၣ်ထါပမ့ၢ်သးဂီၤ ပမၤစဖံးစမါနၢမ့ၢ်အံၤနီၤ မ့ၢ်စအီၣ်ခိၣ်စၢၢ်အံၤ. ယ့ၣ်ကစၢ်အခံးအဆှါလဖး စအၣ်ဂူၣ်သံ ထမျၢ်သံ ထီဘိဖီၣ်အယံၤလၢဂ့ၤနီၤ အဝဲသံကဘၣ်အီၣ်ခိၣ်စၢၢ်လၢ စထၢၣ်သၢၣ်ထၢၣ်သးဒူဒူလ့အဖၢလီၤ. အကစၢ်အစမါလဖး ကဖီၣ်ထၢၣ်သၣ်ထၢၣ် ကဂုာ်ထၢၣ်အါထၢၣ်အဂၤ အဝဲသံကဘၣ်ဖီၣ်ထၢၣ်ဖံးထၢၣ် ကဘၣ်ဃိထံဃိဒီး အကစၢ်အစမါလၢ စခိၣ်ဂဲၤခိၣ်ဘၣ်ဒူဒူလ့အဖၢလီၤ. ပဝဲဒၣ်ယီၤ မ့ၢ်ကစၢ်ယွၤအစအီၣ်ကီၢ် ကစၢ်ယွၤအမိၢ်ဆှၢလီၤ. ဒုၣ်ဒါမုၣ်ခီၣ်လၢ် ထီဂဲၤမၤဂၤဂီၤ ထီဂဲၤအၣ်ဂူၣ်ခွဲးပနၢ်သးလၢဂ့ၤနီၤ ပကဘၣ်အီၣ်လၢစအီၣ်ခိၣ်စၢၢ် လၢစအီၣ်တဲဝဲပသး လၢစဘါစူၢ်ဖးအဖၢ ဒဲးလၢစထၢၣ်သၢၣ်ထၢၣ်သးဒူဒူလ့အဖၢလီၤ. ထၢဖုအမုၣ်ခွါသံဧၢ, ပဝဲဒၣ်လၢပအီၣ်ခိၣ်ယူၢ်လၢ် ကစၢ်ယ့ၣ်ၡူးကဂဲၤလၢနၢ်ဖၢၣ်ဒီး ဘိသိးပကဒိးန့ၢ်ဘၣ်ခိၣ်ဖး စယၣ်သၢယၣ်သး စထိၣ်စီၤမုၢ် စသးမုၢ်စူးကၠးအဂၤ လၢပသးမုၢ်မုၢ်ကိးနံၤဒဲးအဖၢယီၤ ကစၢ်ဂဲၤလၢလၢပအီၣ်အထီ ပကဘၣ်ကိးဖံးသိကစၢ်, ပကဘၣ်ထိၣ်ဆၢအဝ့ၢ်လၢ စဆၣ်လၢသၢဆၣ်လၢသးအဖၢ, လၢစမုၢ်လၢ်သးဝံၣ်အဖၢ, လၢစဆူနါ စအဲၣ်စကွံ ဒ်စယူၢ်လၢ်အဖၢနီၤလီၤ. ပဘါစူၢ်ဖးဆှီဆ့, ဖးယွၤစ့ဃံဧၢ, ဘိသိးပကမၤလၤမၤဖၢဘၣ် နဖိခွါယ့ၣ်ၡူးအစအီၣ်ဖျဲၣ်မုၢ်နံၤကျၢၢ်ကျၢၢ်ဘၣ်ဘၣ်အဂၤ, နဖ့လၢ်ထးဘၣ်အဒဝ့ၣ်တူ စတဲဝဲသးအခ့ၣ်ယီၤအကၠီ ပစ့ခိၣ်စ့တၢ်နၤလီၤ. လၢပသးမုၢ်မုၢ်ကိးနံၤဒဲးအဖၢ, မ့ၢ်ပကအီၣ်ခိၣ်ယူၢ်လၢ်နဖိခွါအစဂဲၤလၢ လၢစခိၣ်နၢ်နလုၢ်နထးအဖၢ, လၢစဘူၣ်ထၢၣ်ဘါထၢၣ်နၤအဖၢ, လၢစၣ်က့ဘါစူၢ်ဖး, ဒဲးလၢစမၤဂံၢ်မၤဘှါစၢၤအဖၢကန့ၢ်ဝံၤအဂၤ, ယၣ်သးမၤစၢၤလၢ်ဘၣ်စ့ၢ်, ပအၣ်က့ၤအၣ်ယၤနၤလၢနဖိခွါယ့ၣ်ၡူးခရံာ်အမံၤနီၤလီၤ. အိုက်ကွိဘၣ် ထၢဖှဲၣ်ထံသိထၢလိာ်သ့ၣ်ဧၢ, အိၣ်ယီၤ စသၣ်လိၣ်လ့ဖျိစထံလၢဒိၣ်လၢအဖီ ထီၣ်စိထဲဝဲဒၣ်လၢ စမါလိၣ် 28 အစိၤထၢကစၢ်ယိၣ်န့ၣ်, အစိၤထၢကဖျိးနီၤ ဝါကဲးပံဝါ ပကိးဝဲဒၣ်လၢ ပယၢ်ဂၤဝါ, လခၢၣ်ကဖျိးနီၤ ဝါအဲၣ်ဝဲ ထါကဲးပံငါသံထၢ ဝဲထၢ, ပကိးဝဲဒၣ်လၢ ပယၢ်ဂၤနီၤ ဖှ့သံ, လခၢၣ်ကဖျိးနီၤ ဝါကဲးပံဝါ မါအံကဲးကီးမံ ဝါမံ, ပကိးဝဲဒၣ်လၢ ပယၢ်ဂၤဝနဲ, လခၢၣ်ကဖျိးနီၤ ဝါကဲးပံဝါ ဆါအူကဲးပံဆူ ဝါဆူ, ပကိးဝဲဒၣ်လၢ ပယၢ်ဂၤ ကခးဝါ, လခၢၣ်ကဖျိးနီၤ ဝါကဲးပံဝါ ကါအဲၣ်ကဲးပံငါသံကဲ ဝါကဲ, ပကိးဝဲဒၣ်လၢ ပယၢ်ဂၤဝကီ, လခၢၣ်ကဖျိးနီၤ ဝါကဲးပံဝါ ဖျါကဲးလၢငါသံဖျၢ ဝါဖျၢ, ပကိးဝဲဒၣ်လၢ ပယၢ်ဂၤတ့ဝါ, လခၢၣ်ကဖျိးနီၤ ဝါကဲးပံဝါ သါကဲးကိးသး ဝါသး, ပကိးဝဲဒၣ်လၢ ပယၢ်ဂၤဝယါ, လခၢၣ်ထၢကဖျိးနီၤ ဝါကဲးပံဝါ ကျါအူကဲးပံကျု ဝါကျု, ပကိးဝဲဒၣ်လၢ ပယၢ်ဂၤဝဘိ. ကဲ ထၢဖှဲၣ်ဖျိမုၢ်သ့ၣ်ဧၢ, ဘိၣ်ယီၤပကစၢ်ထၢဖီဒၣ်လခၢၣ်နၢဘျၢန့ၣ် ဝါ, ဝါ, ဝဲထၢ, ဖှ့သံ, ဝါမံ, ဝနဲ, ဝါဆူ, ကခးဝါ, ဝါကဲ, ဝကီ, ဝါဖျၢ, တ့ဝါ, ဝါသး, ဝယါ, ဝါကျု, ဝဘိ. ကဲ ထၢဖှဲၣ်ဖျိမုၢ်သ့ၣ်ဧၢ, မုၢ်ကနုာ်ယီၤ စသၣ်လိၣ်လ့ဖျိစထံလၢဒိၣ်လၢယဲၢ် မွဲဒၣ်ထီၣ်ယဲၢ်လၢန့ၣ်. ယိင်ဒိၣ်စဃံစလါ ပူၤသုးကလၢၤကွံာ်ဝဲဒၣ် ဖးဖးနီၢ်ကျုစလီၤခွါ အီၣ်က့ၤထးကျိစံသံလၢဖး အဖိမါအဖိ အမါထူထၢဃီ တၢ်လၢဆါသံဂုၤဂၤ စသိးစကီသံလၢဖး ဖးဖးနီၢ်ကၠၢအံၤပာ် စဆၢစနါ ပူၤကဖီပျ့ၤဒၣ်ဖိလံလၢဖး လိၤဂဲၤလိၤဘၣ်ဖးဖးတဂၤ ကိးမ့ၢ်ဘၣ်မးစဖျ့စမါ ပဖးယီၤစအါဒိၣ်နီၢ် ပစဲးစဲးအိၣ်ပလဲၤသံယၤ ပယဲၢ်ဒီးစပိာ်စရၢ လၢဃ့ဝဲလၢအီၤဒံးဘၣ် ကျိၣ်စ့မွဲဘိကန့ၣ်နီၢ် အစူၤနံၤခီအီၤပှံၤန့ၣ်ဘၣ် ထီၣ်နီၢ်မွဲလၢခဲကစၢ် စကါစဂဲၤဖးဖးအံၤဒၣ် အီၣ်ဘ့ၣ်သူထါဝဲလၢသး ခဲကဲခိၣ်မးသံကသံယၤ ထိၣ်ခ့ထၢခ့ဝဲပဂၤ ဖးဖးယီၤစအါဒိၣ်နၢ်မး ထီၣ်ဒၣ်လၢပမ့ၢ်ယၤ ဖးဖးစနံၤမွဲမွဲလၢမး စဒုးဆူၣ်စမုာ်စလါ ဖးဖးယီၤဂၤထဲကလၢပၢ်. ယိင်ဒိၣ်စဃံစလါ ပူၤသုးကလၢၤကွံာ်ဝဲဒၣ် ဖးဖးနီၢ်ကျုစလီၤခွါ အီၣ်က့ၤထးကျိစံသံလၢဖး အဖိမါအဖိ အမါထူထၢဃီ တၢ်လၢဆါသံဂုၤဂၤ စသိးစကီသံလၢဖး ဖးဖးနီၢ်ကၠၢအံၤပာ် စဆၢစနါ ပူၤကဖီပျ့ၤဒၣ်ဖိလံလၢဖး လိၤဂဲၤလိၤဘၣ်ဖးဖးတဂၤ ကိးမ့ၢ်ဘၣ်မးစဖျ့စမါ ဖးဖးယီၤဖံးန့ၣ်ပသး ပူၤ သို ယကလၢဂၤပၡါ စမၤလိာ်အဝၤဖၢနီၤ ပဖးယီၤလ့သိးထါယၤ စသံယၤနၤသ့လဖး အမ့ၢ်နီၣ်ထီၣ်ဝဲယသံယၤ စတိၢ်စိကိးဒိၣ်ဖဖး ထီၣ်နီၣ်လၢခဲသိးထါအံၤယၤ စယီကါစဖဲစမၤ ဘၣ်ဖီၣ်ဘၣ်မၤမွဲနီၣ်လၢ် စခါစဖဲစမၤ ဘၣ်ဖီၣ်ဘၣ်မၤနီၣ်ယသံယၤ ပဖးအံၤအီၤအဂၤ ပမူမၤကိးမံၤမွဲပန့ၢ်လၢယၤ ဂၤထဲသၢထါအံၤဘၣ် ပယဲၢ်ဖိယီၤမွဲပယူၤဃံလၤ ဖးစအိုက်ဒိၣ်နၢ်မၤနီၤ ကိးလံကိးဂၤဒဲးလၢသံယၤ အိုက်ကွံဘၣ်ပခိၣ်နၢ်စၢပူၤ ထီၣ်မွဲထံသိထီၣ်အလိၣ်သံဧၢ, အထီၣ်ပူၤယီၤ ထီၣ်ဝဲဒၣ်ယိာ်ဒုး မ့ၢ်ဃိသးဖျီ မုၢ်ခွါလၢအအီၣ်အနုၢ်အစရၤလၢအခဲယိာ်အကၠီ မုၢ်ကနွံယီၤအဂၤ ယဲၢ်ဒိၣ်ရၤလၢန့ၣ်အံၤဘၣ်ပခိၣ်နၢ်စၢပူၤသံနီၤ မွဲဝံၤ မ့ၢ်ဃိသးဖျီ ခၣ်အိုင်ယာလန် ဒါဗလင်ဝ့ၢ်ပူၤ သောမတ်စ် ဘၢၣ်နဒိ အဂ့ၢ်အကၠီနီၤလီၤ. အိုက်ကွံဘၣ်ပခိၣ်နၢ်စၢပူၤသံဧၢ, သောမတ်စ် ဘၢၣ်နဒိ အီၣ်ဖျဲးအမုၢ်နံၤနီၤ လၢနံၣ် 1845 နံၣ်အိၣ်ယိာ်နီၤလီၤ. အဝံၤနီၤ စစီၣ်စချဲလၢဃံဘၣ်အကၠီ အမိၢ်ၡးလၢဃိဘၣ်ဘိးပၢ်ဂုၤဂၤသံသိနီၤလီၤ. အိုက်ကွံဘၣ်ပခိၣ်နၢ်စၢပူၤသံဧၢ, သောမတ်စ် ဘၢၣ်နဒိယီၤ အသးအဝံၤ 21 နံၣ်ကစၢ် အစထိၣ်စူၤအဝံၤလၢ ကလံၤဖီၣ်ထၢၣ်ဖံးထၢၣ်ကစၢ်ယွၤအစဖံးစမါ လၢခၣ်တရူးအဂၤ အိုက်ဒိၣ်သီလိၤနဲၤလိၤသး ဘၣ်ဃးလၢသ့ဃံအစသံယၤနၤသ့ၣ်နီၤလီၤ. မွဲစနီၤ သုးအီၣ်ထၢၣ်အလၢ်လၢဝ့ၢ်လၢဒၣ်နီၤလီၤ. လၢဝ့ၢ်လၢဒၣ်ဘၢ ထၢၣ်သ့ဃံစမါလိာ် ကဆိကလၢ်လီၤဂီၤ လၢဝ့ၢ်လၢဒၣ်ဘၢ အဝံၤအီၣ်အလၢ်အနံၤနီၤ ပၢ်အၡၢၣ်သံအဝံၤဒၣ်အါအါဂီၢ်ဂီၢ်ဒ်နီၤ ဒၣ်ဘၣ်ဝံၤတၢ် ပၢ်အၡၢၣ် ဖိသၣ်စဲဘူးသံအဂၤ အိုက်ဒိၣ်သီအံၤဝံၤလံလၢ်သံဒဲး ယွၤလူၤယွၤထၢၣ် စသံယၤနၤသံလဖးသံနီၤလီၤ. မွဲစနီၤ သောမတ်စ် ဘၢၣ်နဒိ အစထိၣ်စူၤအဂုာ်ခိၣ် ကသီလိၤနဲၤလိၤ သ့ဃံအစသံယၤနၤသံလဖးသံနီၤ အီၣ်က့ၤထၢၣ်တၢ်ဝံၤဒၣ်နီၤလီၤ. အိုက်ကွံဘၣ်ပခိၣ်နၢ်စၢပူၤသံဧၢ, သောမတ်စ် ဘၢၣ်နဒိ စးသီထၢၣ် ပၢ်အၡၢၣ်ဘူးသံအဂၤ လံလၢ်ယိာ်နီၤလီၤ. အကနံၤ စချ့ဆၢထီၣ်လၢဝံၤမုၢ်ကနၤ အသးကအီၣ်ဝံၤ 10 နံၣ်ဃၢၤဖိသၣ်လၢဂၤ ကဲအၢက့မံၤအလၢ်လၢ သောမတ်စ် ဘၢၣ်နဒိ သီလ့အလၢ်နီၤလီၤ. ဘၣ်မနုၤလဲၣ်စွါဘိ ပၢ်အၡၢၣ်ဖိသၣ်စဲဘူးယီၤ အယံၤအဃၢၤလၢအီၣ်ဘၣ် မံၤအလၢ်လၢအီၣ်ဘၣ်အကၠီနီၤလီၤ. ပၢ်အၡၢၣ်ဖိသၣ်စဲဘူးယီၤ လၢစချ့အကျါ ကမံၤအလၢ်လၢအီၣ်ဘၣ် အဂုၤဂၤ အလိၣ်သးဖိသၣ်သံအီၣ်အလၢ်စ့ၣ် လ့ကိးန့ၣ် သောမတ်စ် ဘၢၣ်နဒိဂီၤ လ့ဖံးနဲၣ်အံၤအဝံၤနီၤလီၤ. အိုက်ကွံဘၣ်ပခိၣ်နၢ်စၢပူၤသံဧၢ, စးထီၣ်လၢမုၢ်ကနံၤနီၤ သောမတ်စ် ဘၢၣ်နဒိ ကမၤစၢၤပၢ်အၡၢၣ်ဘူးသံအဂၤ အသးဘၢ စအဝံၤယီၤ စၢလၢဝံၤဒၣ်ယိာ်နီၤလီၤ. ပၢ်အၡၢၣ်ဘူးသံနီၤ အီၣ်က့ၤထၢၣ်ဝံၤလၢယံၤကဖျိးဘၢဂီၤ သီအံၤဝံၤလံလၢ်ဒဲး စဖံးစမါသံနီၤလီၤ. ကနၣ်နၢ် ဖ့သ့ၣ်ထံးအစဖံးစမါ လၢဝ့ၢ်ဘၢ သိၣ်စပရၢၢ်အစဖံးစမါ ဆၣ်ခၢၣ်ဖံးအစဖံးစမါ သူဝါသူဆွ့ပၢ်ဂုၤဂၤအခၢၣ်ဖံးအစဖံးစမါသံ ဘၣ်မၤဝံၤဘိသ့ၣ်လၢ်အဂ့ၢ် သီသၢအံၤ ဖိသၣ်စဲ ပၢ်အၡၢၣ်လဖးသံယီၤနီၤလီၤ. လၢဖိသၣ်ပၢ်အၡၢၣ်ဘူးသံလဖးအဖၢခိၣ် ဘၣ်အီၣ်က့ၤထၢၣ်အသးဘိယီၤသိးအဂ့ၢ်နီၤ လၢအဝံၤအစသးမုာ်ဘၢ အစဒၣ်ခီစၣ်ယၤအဝံၤဒၣ်လမံၤအဂ့ၢ်အကၠီနီၤလီၤ. အကနံၤတၢ် ဖိသၣ်လၢဂၤ ဂဲၤအၢက့အၢ စအၢဒဲး စမၤစၢၤလၢအဝ့ၢ်အီၤနီၤလီၤ. အခဲအံၤအနီၣ်အူ သောမတ်စ် ဘၢၣ်နဒိ လၢဖံးအံၤဘၣ်ဖိသၣ်စဲဘူးလၢဂၤယီၤ စမၤစၢၤ လၢကဒံးဘၣ် စအၢမး လၢဖံးအၢဘၣ်ဝံၤနၢ်မ့ၢ်နီၤလီၤ. ပၢ်အဂဲၤအၢက့အၢအဝံၤ စအၢ ဖိသၣ်စဲယီၤ ဘၣ်ထိၣ်စချ့အါအဂ့ၢ်ဒဲး စသးဝံၤလၢဒိအကၠီ အသးဘၣ်သံခွဲးဝံၤဒၣ်နီၤလီၤ. မွဲစနိ Thomas Bernardo အသၣ်ဘၣ်ထိၣ်ဒူဒူဒံးဂီၤ အီၣ်ကံၣ်ထၣ်အသၣ်အစထံးလၢ ဘူယိာ်သုနီၣ်လီၤ. စမါဆၢလိာ်တခါဒၣ်ဖိသၣ်ဆံးလဖၣ်သံ ကထုံးဆၢဝံၤဒၣ်အဂ့ၢ်အကၠီလီၤ. အဲၣ်ကွံဘၣ်ပခိၣ်နၢ်စဘူၣ်သံဧၢ, Thomas Bernardo ယိာ် စဖံးစမါသံဘၢ အဂ့ၢ်ဘၣ်အလၢဆၣ် အဝံၤဒၣ်နီၣ်လီၤ. လၢအဝံၤအကၠီ စူးကီၣ်ထၢၣ်ပၠါန့ၢ်ဝံၤဒၣ် ဘူဘူယီၤယီၤနီၣ်လီၤ. လၢကဒံးဘၣ် ထီၣ်ဂ့ၢ်ဘၢဂ့ၢ်စမါဆၢအဂ့ၢ်စ့ၢ် Thomas Bernardo ကိၣ်တဲဝံၤသံဂံၢ်ဘၣ်စဲးနီၣ်လီၤ. အဝံၤနီၣ် ဖီၣ်ထၢၣ်ဖံးတၢ်စဖံးစမါသံတီတီဂီၤ အီၣ်မုာ်မုာ်လါလါသံအကၠီ အဝံၤမါဆၢထၢၣ် ဖိသၣ်လဖၣ်သံနီၣ် ယုၢ်ယၢၣ်ပာ်ကါအဝံၤ အဲၣ်ဒိးအဝံၤ ဒူၣ်မးဒံးနီၣ်လီၤ. ဖိသၣ်အရှၢၣ်သံလဖၣ် ဂ့ၢ်အီၣ်ဒုးအသးလၢ အဝံၤအစမါဆၢအဖၣ်လၢ် အစသီၣ်စသၣ်အဖၣ်လၢ် အဝံၤဒၣ် အဂၤ 6 လါနီၣ်လီၤ. ဖိသၣ်သံလဖၣ်ယိာ် ကအၣ်ကအီအဂ့ၢ် အဝံၤအထီၣ်အဘၢလၢလၢဘၣ် အဒံၣ်အမါသံထၢၣ်စွၣ်ဘူ ပၢ်အမါစဖံးစမါသံ ဖိသၣ်လဖၣ်သံ လီၤဝၢ်ထီၣ်လၢအစဖံးစမါဘၢဂံၢ်ဂံၢ်ဘၣ်ဘၣ်ဂီၤ မၤလၢၡါအံၤ Thomas Bernardo အဒံၣ်အမါသံနီၣ်လီၤ. ဖိသၣ်သံထီၣ်အလိာ်အဖၢခိၣ် အဝံၤအီၣ်ကံၣ်ထၣ်အစအၢ ထုးဃီမီၢ်ဃီနီၣ်လီၤ. အဲၣ်ကွံဘၣ်ပခိၣ်နၢ်စဘူၣ်သံဧၢ, Thomas Bernardo ယိာ် လၢပၢ်အရှၢၣ်ဖိသၣ်သံအဖၢခိၣ် စယုၢ်ထွံမါဆၢကအီၣ်အဂ့ၢ် ပၢ်ဂုၤဂၤသံဒဲ ထံကါခိၣ်နၢ်သံ ကအီၣ်ပဒၢထၣ်အံၤ ဖိသၣ်ဆံးပၢ်အရှၢၣ်လဖၣ်သံယိာ်အဂ့ၢ် စဆၣ်ထွံအဝံၤအဂံၢ်ထုး ခၣ်အယၢလၢဘူလဂၤအတၢ် Thomas Bernardo အဂ့ၢ် ထုးဖျီထၢၣ်ထၢၣ်ဝံၤလၢ မ့ၢ်ဟူသၣ်ဖျီလံာ်စီဆှံ ဘူယိာ်သုနီၣ်လီၤ. အဲၣ်ကွံဘၣ်ပခိၣ်နၢ်စဘူၣ်သံဧၢ, ပသ့ၣ်ညါဘၣ် Thomas Bernardo အဂ့ၢ်အဖၣ် ဘူယိာ်ယိာ်အကၠီ လၢပနဲပဃီမၢမွဲဂ့ၤ လၢပအီၣ်အလၢ်ဆၢဆၢယၤဘၢမွဲဂ့ၤ ပၢ်အလိၤစမါဆၢလၢပအီၣ်သံလဖၣ်အဂ့ၢ် ပကဘၣ်ဖံးအံၤလၢသၢသၣ်ဂံၢ်ဘှါအဂ့ၢ် ပကဘၣ်ကျုးစၢအံၤအဝံၤသံအဂ့ၢ် Thomas Bernardo န့ၢ်ဖျီထၢၣ်ထၢၣ်အံၤဘၣ် စဒိၣ်အထံးအဂံၢ်ယိာ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စဘူၣ်သံထီၣ်အလိာ် မွဲန့ၢ်ဘၣ်စသၢဝံသးထူၣ်စမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်. ယဘိယိာ်စဲးနၤမၤလဲၣ် သးဝံၤလၢဒူပဖးဆၢအၢ ယအီၣ်ဖျဲၣ်ကဲထၢၣ်ပၠါ ဘိသိၣ်ဂုၤဂၤ သးလၢဃုဘၣ် နၢထၢၣ်ယိာ်နၤမၤလဲၣ်ဖးဧၢ သးလၢအီၣ်ဘၣ်ဖးဧၢ ကၠူထၢၣ်ဘၣ်အတဲမ့ၢ်ထံလၢ ယၤယၤဆူနဒၣ်ဆူလၢထၢၣ် သးထဲကလၢဖးဖးသးဘီ နဖိခွါမိၢ်ဘၣ်နၤ နဖိခွါမိၢ်ဘၣ်နၤဖး ယဘိယိာ်စဲးနၤမၤလဲၣ် သးဝံၤလၢဒူပဖးဆၢ ယအီၣ်ဖျဲၣ်ကဲထၢၣ်ပၠါ မုၢ်ကနံၤယိာ်အဂၤ ပစဃိထံဃိဒီးနီၣ် မွဲဝံၤဒၣ်ထုယိာ်လီၤ. အဲၣ်ကွံဘၣ်ထီၣ်ဘှဲထံသိးထီၣ်အလိၤ မွဲနသံလၢဃုထၢၣ်မၤဝံၤဘၣ် ကစၢ်ယွၤအစဆူၣ်ဂံၢ်ဆူၣ်ဘှါ အစအၢစကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.